ວັນນີ້ຈະມານຳສະເໜີການແກ້ບັນຫາການຄວບຄຸມການກັດກ່ອນຂອງໂລຫະ ດ້ວຍວິທີການທາງວິທະຍາສາດ. ຜົມ ນາຍ ນະຄະລິນ ຈັນທະລີ ຄູຜູ້ຝຶກສອນ ອາຈານ ທະນະໄຊ ຫິລັນທັດທະລະວິລຸນ. ບັນຫາປະຕິກິລິຍາຣີດັກຊັນໄມ່ພຶງປະສົງ ໂລຫະສູນເສຍອິເລັກຕຣອນໃຫ້ກັບສິ່ງແວດລ້ອມ ເຊັ່ນ O2 ຫຼື H ບວກ ທຳໃຫ້ໂຄງສ້າງຜຸພັງ ແລະ ສູນເສຍຄຸນນະສົມບັດທາງກາຍະພາບ. ການແກ້ໄຂບັນຫາ ສ້າງເກາະປ້ອງກັນ ເຄືອບຜິວ ປັບສະພາບ ໃຊ້ຕົວຕາຍຕົວແທນ. ສົມມຸດຕິຖານ ການເພີ່ມຄວາມເຂັ້ມຂຸ້ນຂອງສານສະກັດຈາກສານ ຈະສົ່ງຜົນໃຫ້ປະສິດທິພາບໃນການຕໍ່ຕ້ານການກັດກ່ອນຂອງເຫຼັກກ້າໃນສານລະລາຍກົດເພີ່ມຂຶ້ນ, ເນື່ອງຈາກໂມເລກຸນຂອງສານມີໝູ່ຟັງຊັນທີ່ມີອິເລັກຕຣອນຄູ່ໂດດດ່ຽວ ທີ່ສາມາດເກີດພັນທະ ສ້າງຊັ້ນຟິມໂມເລກຸນດຽວ ປິດກັ້ນຜິວທີ່ສຳຜັດລະຫວ່າງໂມເລກຸນກັບສານກັດກ່ອນໄດ້. ຕົວແປຕົ້ນນະຄັບ ຄວາມເຂັ້ມຂຸ້ນຂອງສານຢັບຢັ້ງການກັດກ່ອນ ເພື່ອດູວ່າປະລິມານທີ່ເພີ່ມສົ່ງຜົນຕໍ່ການປ້ອງກັນຢ່າງໃດ. ຕົວແປຕາມ ອັດຕາການກັດກ່ອນ ຄວາມເລັວທີ່ເນື້ອໂລຫະຖືກທຳລາຍໄປ ປະສິດທິພາບການຢັບຢັ້ງ ຄ່າຮ້ອຍລະທີ່ສານນັ້ນສາມາດປ້ອງກັນການກັດກ່ອນໄດ້. ຕົວແປຄວບຄຸມ ຊະນິດ ແລະ ຂະໜາດຂອງໂລຫະ ຄວາມເຂັ້ມຂຸ້ນຂອງສານ ກົດກັດກ່ອນ ອຸນຫະພູມ ໄລຍະເວລາໃນການແຊ່ ການຕຽມຜິວໂລຫະ. ການອອກແບບການທົດລອງເພື່ອຕວດສອບສົມມຸດຕິຖານ ອຸປະກອນ ແລະ ສານເຄມີ ຊິ້ນງານທົດສອບ ແຜ່ນເຫຼັກກ້າເທົ່າກັນ 18 ຊິ້ນ ສານກັດກ່ອນ ສານລະລາຍໄຮໂດຣຄລໍຣິກ ເຂັ້ມຂຸ້ນ 1.1 ມິນລີລິດ ສານຢັບຢັ້ງ ສານກັດທີ່ຕຽມໄວ້ ເຊັ່ນ ສະໝຸນໄພ ສີເຄື່ອງມື ແລະ ເຄື່ອງຊົ່ງ ກະດາດເບີນລະອຽດ ບິກເກີຂະໜາດ 250 ມິນລີລິດ ອ່າງຄວບຄຸມອຸນຫະພູມ. ຂັ້ນຕອນການທົດລອງ ໜຶ່ງ ຕຽມຊິ້ນງານ ຂັດເຫຼັກດ້ວຍກະດາດຊາຍໃຫ້ເງົາ ເພື່ອຂະຈັດໄຂມັນ ຖິ້ງໃຫ້ແຫ້ງແລ້ວຊົ່ງນ້ຳໜັກເລີ່ມຕົ້ນ. ສອງ ຕຽມສານລະລາຍ ຕຽມກົດໄຮໂດຣຄລໍຣິກຄວາມເຂັ້ມຂຸ້ນເທົ່າກັນ ບິກເກີຫ້າເຖິງຫົກໃບ ແລ້ວເຕີມສານຢັບຢັ້ງທີ່ຄວາມເຂັ້ມຂຸ້ນຕ່າງກັນ. ສາມ ການແຊ່ຊິ້ນງານ ຈຸ່ມເຫຼັກໃນສານລະລາຍແຕ່ລະໃບ ແຊ່ໄວ້ທີ່ອຸນຫະພູມຫ້ອງເປັນເວລາ 24 ຊົ່ວໂມງ. ສີ່ ທຳຄວາມສະອາດ ນຳແຜ່ນເຫຼັກອອກມາຂັດສະໜິມອອກ ລ້າງດ້ວຍນ້ຳກັ່ນ ແລະ ເປົ່າໃຫ້ແຫ້ງ. ຫ້າ ຊົ່ງນ້ຳໜັກສຸດທ້າຍ ຊົ່ງນ້ຳໜັກຫຼັງການກັດກ່ອນ ເພື່ອຄຳນວນມວນທີ່ຫາຍໄປ ແລະ ນຳໄປຫາປະສິດທິພາບການຢັບຢັ້ງ. ສະຫຼຸບການທົດລອງ ຈາກການທົດລອງພົບວ່າຜົນການທົດລອງສອດຄ່ອງກັບສົມມຸດຕິຖານທີ່ຕັ້ງໄວ້ ໂດຍມີລາຍລະອຽດດັ່ງນີ້. ໜຶ່ງ ຄວາມສຳພັນຂອງຕົວແປ ເມື່ອຄວາມເຂັ້ມຂຸ້ນຂອງສານຢັບຢັ້ງການກັດກ່ອນເພີ່ມຂຶ້ນ, ອັດຕາການກັດກ່ອນຂອງແຜ່ນເຫຼັກທີ່ຈະມີຄ່າລົດລົງຢ່າງມີໄນສຳຄັນ ແລະ ຄ່າປະສິດທິພາບການຢັບຢັ້ງຈະເພີ່ມສູງຂຶ້ນຕາມລຳດັບ. ສະຫຼຸບຂໍ້ສະເໜີແນະເພີ່ມເຕີມ. ໜຶ່ງ ວິເຄາະພື້ນຜິວ. ສອງ ພິສູດການຍຶດເກາະ. ສາມ ທົດລອງອຸນຫະພູມ. ສີ່ ຫາຈຸດຄຸມທົນ. ຫ້າ ທົດລອງໄລຍະຍາວ. ຂໍຂອບຄຸນຄັບ.